ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ ዲብ ተለፍዝዮን አሰናት ናይል ሳት ፍሪኮንሲ 12520፣ ፖላራይዜሽን ቨርቲካል ሲምቦል ሬት 27500፣ አስክ ኤረትርያ ጅምዐት ወሰንበት ንኢሽ ለትትቀደም እት ገብእ፣ እት ኩለ እዲነ ለህለው ኤረትርይን ህዬ እብ ሸበከት ኢንተርኔት እግል ልታብዖ ለቀድሮ ሕር ራድዮ ቱ። ሰላም ዐለይኩም ሐይሳም መተንስያትና፣ ዮም 27 ኖቨምበር ሰነት 2020 ጅምዐት ቱ፣ ከናይ ዮም ክርን ሰእዮብ እግል ነአንብት አኽባር እግል እቅራ እግልኩም። ራቢጠት አብናእ ሙንከፈዳት ኤረትርያ፣ አማነት ሹሀዳ ነአተምም ወእብ ገበዮም ንሄርር እት ሐንቴ ለልብል ሸዓር ሙእተመር አልዓም አልአወል ሰርገለት። ሙእተመር አልዓም አልአወል ራቢጠት ሙንከፈዳት ኤረትርያ፣ ወጠንና ምነ በዲር ዐለቱ እት ለአከ ዝሩፍ ሲያሰት፣ እቅትሳድ ወእጅትማዕየት፣ ወዲብ መንጠቀትና ልርኤ ለሀላ ክላፋት ወክም ሸዐብ ወወጠን እት ውሕደትና፣ ስያደትና ወሕቁቅ ወመሳልሕ ሸዐብና ዓመተን ወምጅተማዕ ሙንከፈዳት እብ ፍንቲት እግል ልሰብበ ለቀድር መደረት ክም ታያና ወሙእተመሪን እብ ሰበበ ሱዱፍ ለሀላ መረድ ሰፈርያት እብ ይሀለዮቱ፣ ለሙእተመር እብ አተዋስል እጅትማዒ ክም ገብአ ወእሉ ኩሉ ተሐድያት እንዴ ተዐዳ ለሙእተመር እብ ዐውቴ ክም ተመ እኩድ ሀላ። ዲበ ሙእተመር ለትፈናተ ውራቅ፣ ተቃሪር መስኡሊን ወእስስ አልዐመል አተንዚሚ ወኩሉ ወራታት አህዳፍ ወተጥዊር መሽሮዕ ራቢጠት ሙንከፈዳት ለከስስ እብ ሐት-ሐቴ ናቀሸቱ። ተሐድያት ሕቁቅ፣ እቅትሳድ ወስያሰት ምን ጀሀትለ ንዛም እት አስመረ ሓክም ለሀላ፣ እት ሙጅተማዕ ሙንከፈዳት ለአርአያ ወለርእያ ለሀላ ዑንስርየቱ፣ እሊ ሌጠ እንዴ ኢከፌ፣ ለንዛም ምስል ቅዋት መንጠቀት እንዴ ገብአ፣ ስያደት ወውሕደት ወጠን እት ብቆት ለካሬ አስሉብ ለአስተክድም ክም ሀላ፣ እተ ሙእተመር እብ ሐት-ሐቴ ተሀደገ እቡ። ለዲብ አስመረ ሓክም ለሀለ ሕክም ስልጠቱ እንዴ ትነፈዐ፣ መዋጥኒን እት ሐርብ ወደማር ክም አተዮም፣ ወአዜ ህዬ ዲብ እለ መደት ቅርብት እት ሽኡን ዳክል ኢትዮጵያ አቲሁ ዝያድ ደማር እግል ልሰብብ ክም ቀድር ትሸርሐ። ሙእተመር ራቢጠት አብናእ ሙንከፈዳት ቀራራት ወተውስያት እንዴ ሓለፈ ቅያደት ጀዲደት ሐረ። ሐይሳም መተንስየትና እት ሙእተመር አልዓም አልአወል ራቢጠት አብናእ ሙንከፈዳት ኤረትርያ ለሐልፈ ቀራራት ወተውስያት እተ መጽእ በርናምጃት ክርን ሰእዮብ እግል ንቀድም እግልኩም ቱ። ወእብሊ እግል ዮም ዱሉይ ለዐለ አክባር ዲብ እሊ ታምም ሀላ። ምስል ክርን ሰእዮብ ትልህሌኩም ሐይሳም መተንስያትና። ዮም እብ ሰበት ላት ኢትዮጵያ ገብእ ለሀላ ሐርብ አድሕድ ለከስስ ፍንቱይ መውዱዕ ካልኣይ ክፋል እንዴ ጸበጥና ማጽአምኩም ህሌና። ሰልፍ መዋጥኒን ለሀበው ረአይ እግል ንቀድም እግልኩም ቱ። ካልኣይ መውዱዕና ምን አሕዳስ አቶብያ እንዴ ኢንፈግር፣ ምስል አሰይድ ዐንደብርሃን ዮሐንስ፣ ዕዱ ወመስኡል ሕዝብ ሸዐብ እት ሽማል አልማንያ ለገብአት መቃበለት ካልኣይ ክፋል። ከዜ እብ አወላይ መውዱዕና እግል ነአንብት፣ ረአይ መዋጥኒን እት ተደክል ኤረትርያ እት ሐርብ አቶብያ። ኬረን ሰእዮብ። ሓይሳም መተንስያትና፣ እብ ሰበት ለእት ኢትዮጵያ ገብእ ለሀላ ሐርብ አድሕድ ወተደክል ኤረትርያ ለከስስ እስታዝ መሐሙድ አደም ምን ራቢጠት አብነ ምንከፈዳት ኤረትርያ ለሀቡ ረአይ እቡ እግል ነአንብት፣ ከትፈደል እስታዝ መሐሙድ አደም። ሰላሙ ዐለይኩም ወረሕመቱላሂ ወበረካቱ። ውላድ ወአዋልድ ዐድነ ወሙጅተመዕነ፣ ረበነ የሕፈዝኩም ምን ኩሉ በላእ ወወባእ። ዐለም ኩሉ እብ ኮሮና ገብአ ሀሙ፣ ወእንቱም ሐተ ኮሮና ኢኮን ለብኩም። ኮሮና ለዐለም ጣብጠት ህሌት ወኮሮና ካስ እግልኩም ለተጻብጠት ንዛም እስያስ ጀብሀት ሸዕብየ ለሀላትኩም፣ ረቢ ምን እሊ በላእ እሊ ለነጄኩም ወልርፈዑ ምንኩም። ዳኢመን ሕሩብ ወቅታል ወመስአለት እለ፣ ያኒ መስለሐት እግል አዳም አለበታኒ። ንሕነ ምን ተጃርብነ 30 ሰነት ተሓረብነ፣ ወለሐርብ ለህይ ከማን እንዴ ረዴነ ኢኮን፣ ወኪን ጀበረት እትነ ዋጅብ ተሕሪር ዐለ፣ ተሕሪር ወጠን ጀብሬነ እታ ወተሐመልነ ኩሉ ተድሕያተ ወኩሉ ለሐስለትነ ምን ተህጂር ወምን ሞት ወደማር፣ ላኪን ካን ዋጅብናቱ ወአስበርና እግሉ 30 ሰነ። በዕደ ኩነ ንትመነ እኑ እብ ሰላም እግል ንዒሽ ወአውላድነ ወአዋልድነ ወአልአጅያል አልቃድመ ናይነ ኩለ እብ ሰላም እግል ትዒሽ። ላኪን ኩሉ እሊ ብልዓክስ፣ ያኒ ንዛም እስያስ ሰላም ከልኤና ወዶር ካህን ሐርብ ኖሱ ለአፍተዐለ ምስል ጄራን፣ ምስል ኩል ለሐዋሌነ ለሀለ ምን ድወል ሕሩብ አተ እብነ፣ ወፊ ነሃየ ለከሳረት ያኒ እትነ ትገብእ፣ እት ማልነ ትገብእ ወእት አዳምነ ትገብእ። እሉ ኩሉ እንዴ ከፈ፣ አደ ከማን ሐርብ ጀዲደት ተአሰሰት ወህቱ ጅዙእ ምናቱ፣ ወንሕነ ያኒ ዳኢመን ክመ ያኒ ንዋዩ እተሐዘ ከብክበነ ወእትሊ እመይት ህሌነ። ፈእምለኩም እሊ መስለሐት አለብነ እቱ፣ ወንሕነ ሐተ ረቢ ልብል፣ ወከፈ ልሙእሚኒነ ሸረ ልቅታል፣ ወከፈ ልሙእሚኒነ ሸረ ልቅታል። ያኒ እሊ ያኒ ላ እለ አለቡኒ ቅቡል ወረዳ ምን ረቢ ወለ መንፈዐት አለብነ እግሉ። ሕነ ለሐርብ ለአደ ህሌት ቤን ኢትዮጵያ ወኢትዮጵያ ተ፣ ትግራይ ወኢትዮጵያ በለድ ኦሮት ቶም። እለ ሐርብነ ኢኮን፣ ሕነ ሚ መስለሐት ብነ እተ ከሸዐብ ኤሪትርያ? ሐቴ መስለሐት አለብነ እተ እምበል መደረት። አወለን፣ ኢትዮጵያ መሻክለ እብ ሰላም እግል ትሕለል ነሐዜ፣ ለአኑ ሕነ ጅዙእ ምን እለ መንጠቀት ሕነ። እስትቅራር ናይ መንጠቀት ወሰላመ ይሀመነ። ካልእ ሸዐብ ትግራይ ጄራና ቶም ፊ ኩለ ለሓላት ሰኒ ምን ወዱነ ወእኩይ ምን ወዱነ፣ ያኒ ጄራና ቶም ወኢንቀድር ያኒ ንትበተክ ምኑ። ዘይማ ሱዳን ጄራና ተ ወምጅተማዕና ህላ ተ ወኢንቀድር ንትበተክ ምነ። ፈያኒ ዳኢመን ሕነ ኢነዓድዮም ወድድ መስለሐት ወሸር ኢንትመነ እግሎም። ላኪን ለመሽክለት ለአደ ህሌት መሽክለቶም ምስል ኢትዮጵያ ተ። ወኢትዮጵያ ትግራይ ጅዙእ ምነ ጀላብ ገብአት፣ እለ መሽክለቶም እለ እብ ሰላም ወእብ ሕዋር ምስል ሕድ እንደ ገብአው እግል አንህዎ ቦምነ። ሕነ ሚ ለአቴነ ተ እሊ ቱ ለሱኣል። እሊ ንዛም አስክ አዜ፣ ያኒ ለሕሩብ ለወደ ኩለ ወዐሸራት አልአላፍ ምን አብናእና እንደ ከሰርና ተ ወብዱን መዕነ፣ አደ ከማን ሐርብ ጀዲድ ለአቴና፣ ክመ መዛጁ፣ ክመ መስለሐቱ፣ ክመ ያኒ ህቱ ሐደያ፣ ንሕና ፊ ነሃያ ያኒ ለእንከስር ህሌና ሕናቱ፣ ወሕነ ላ እግል ኒበል ብና ንከፌና። ወእሊ ለልብሉ ለጄሽ ውላድና እተ ጄሽ ለሀለው ቱ። ከፋየ ሕነ ሐርብ ኢሐርብና ኢነአቴ። ሐርብ መስለሐት ያኒ አለብና እተ ኢነአቴ። ወአየ ሐርብ እግል ድፋዕ ዐን ወጠን ወወጠንነ ኢገብአት ከንሕነ እንደ ተሀጀምና፣ ያኒ በለድነ እንዳፍዕ ምን ኢሀሌና፣ እለ ሐርብነ ኢኮን። ለአኑ ሙህመትነ ንሕነ ሕፍዝ አልወጠን ወድፋዕ ዐኑ ተ። እንደ ቤለው በጥረው እግሉ ምን ገብእ፣ እሊ ናስ እሊ ክም እሊ ወኢጌሳኒ። ወምነ ረአስነ ወትከረዐ ዐለ። ያኒ ኼር ምን ቡ 30 ሰነ፣ ያኒ ብልሐዲድ ወናር እት ዳክል ለሀለ እሉ ላ ምዒሸት ሰኔት ኢኮን፣ ወላ ተዕሊም ኢኮን፣ ወላ ሰሐት ኢኮን፣ ወላ እስትቅራር ወሰላም ኢኮን። ያኒ ባዕድ ክደ ከማን ያኒ አዳም መይት ፊ ዳክል ስጁን ለአቴ። እሉ ኩሉ እንዴ ከፈዩ ምን ፈትረ ሊፈትረ ከማን ሞት ብጅምለት ተ ለአቴነ። እሊ መንኮር ቱ፣ መንኮር ቱ እግል ኒበል ብነ፣ ኩለነ እት ዳክል ለህሌነ ወእት ካርጅ ለህሌነ ወድዱ እግል ንብጠር ብነ። እለ እብለኩም ወእለ አነ በስ ኢኮኒ፣ እንቱመ የምክን ተሐሶ እበ፣ ሰርኩም እግል ሊበለ ኢቀድር፣ ለአኑ ለወደዕ እት ዳክል ለህለ ነአምሩ፣ ላኪን ሰርኩም እተ ጄሽ ለሀላ፣ ያኒ ነፈር በይኑ እንዴ ኢገብእ፣ ያኒ እሊ ኩለ ለጀማዐት መውቅፍ መወሐድ እንዴ ነስአት፣ ላ፣ ሕነ ፍዕለን፣ ያኒ ጄሽ ሕነ እግል በለድነ እግል ነሓፍዝ ወስያደት በለድነ እግል ንዕቀብ፣ ላኪን በለድ ካልእ እግል ንትዐዴ፣ ኦሮት ምሽክለት ኢመሽክለቱ ኢተሐመልኒ። ወሐሬ እሊ መሳኢል እለ፣ ያኒ ተምሽየት ኢኮን፣ እሊ መሳኢል እለ ሞት ወቀትል ሀለ እተ ወደማር ሀለ እተ፣ ወሙምክን ዛቱ እት ዐድነ ትመጠነ በሰበበ ፍትነት ለህቱ ለሀርስ ሀለ፣ ወክመ በዲር ገብአናሀ እተ ሕሩብ ለሐልፈትነ ቤንነ ወቤን ኢትዮጵየ ወቤን ጄራን፣ ያኒ ውላድነ ከሰርነ ወማልነ ወበለድ ደመረ፣ ያኒ ገሊለት ለዐለት እቱ ኩለ እንተሄት፣ ወላ ትርኦ ሌኩም ተ ኤሪትርያ ኩለ ህድሞ ገብአት፣ ያኒ እግል ዒሽ እተ ለአዳም ዛቱ ጀበረ እንዲኮን መዒሸት ክም አዳም ለዐይሽ ይሀላኒ። ለሰላም አለቡ። አብሰጥ ሓጀት እኑ ላ እለ ሐደ ኢቀድር ወዴ፣ ላ ያኒ ሕኩመት ሰኔት እንደ ገብአት ሙህመተ ወሕቁቅ ሸዐብ ተህተምም፣ እብ ተዕሊሙ፣ እብ ሰሐቱ፣ እብ ያኒ ሕርያቱ፣ እብ እሊ ኩሉ ኢሀላ። ምስል እሊ ኩሉ ያኒ እንዴ ከፋ፣ አደ ከማን ምን ወክድ እት ወክድ እት ሕሩብ ጣሕነ ለአትዩ ውላድነ ወአዋልድነ፣ ወብነሃየ አልካስሪን ሕነ እንገብእ። አልመፍሩቅ ነሕነ ከላስ አደ ከፌና፣ ከፌና ላ እግል ኒበሉ ብነ እስያስ፣ ወምን እንቀድር ያኒ ላ ወበስ ኢኮን፣ ዛቱ ምነ ረአስነ እግል ንወርክዩ እግል ነሓውል ብነ፣ ወእንሻአላህ ረቢ ዳኢመን ሰላም ወእስትቅራር ወደ እግልኩም፣ ወእንሻአላህ እሊ ወድዕ እሊ ልትቀየር ወወድዕ አፍደል ምኑ መጽእ፣ ወኩለነ ለበረ ህሌነ፣ ያኒ እብ ንየትነ እንዴ ገብእ ለዝሩፍ እንዴ አጅበረተነ ሀሌነ፣ ወዐድነ እግል ነአቅብል ንትመኔ ወምስል አዳምነ እግል ንዒሽ ወእግል ንንበር ነሐዜ። ወሰላሙ ዐለይኩም። መሕሙድ አደም፣ ራብጠት አብናእ አልሙንከፈዳት። ሽኩረን። አዜ ህዬ ዲብ ረአይ ሙናድለት አክያር ያሲን እግል ንትዐዴ ቱ፣ መታብዐትኩም እንስኤ። አሰላሙ ዐለይኩም ወረሕመቱላህ ወበረካት። ሸዐብና እለ ርሳለት አስኩም ተ ኤሪትርያ። ወአወለን እብለኩም እንሻአላህ ረቢ ልሐፍዘኩም ወረቢ ሕፈዘኩም ምን ክሉ መክሩህ፣ ወእንሻአላህ ረቢ ልሕፈዘኩም ምን እለ አምራድ ለወባእ ኮሮናት ወምነ ሕሩብ ለዲበ መንጥቀትነ ህሌት። ወእንሻአላህ ዓፍየት ትልበሰኩም ወዓፍየት ውላድኩም ትልበስ ወዓፍየት እንሻአላህ ኩለ ኤሪትርያ ትልበስ ወሸዐባ ወውላዳ። ወእንሻአላህ ዲመ ዲብ ኼር ወዲብ ሰኔት ወዲብ ህዳይ ወዲብ ፈረሕ ዳኢመን ዲብ ትገብኦ ያኒ። ጠብዐን እለ ሐርብ ለአስተብዴት፣ ያኒ ለሐርብ ዳኢመን እኪት ተ፣ ረቢ ለአሪማ ምንኩም እንሻአላህ። ወምን ኩሉ ለአዳም ለአሪማ ሐርብ፣ ሐርብ ሰኒ ኢኮ ወሐርብ ሰኔት ኢኮኒኒ። ሐርብ ዳኢመን እብ ከራብ መጽእ ወአዳም በደ ዲበ ወንዋይ በደ ዲበ ወምድር በደ ዲበ። ወእንቱም አኪድ ተአምሮ ለተጅርበት ለእለ ብነ ሕነ ምስል ፈትረት ጠዊለት ሐርብ ምስል አስዩብየ ወዴናሁ አስክ በለድነ ሐረርነ። ወተአሙሩ ለደማር፣ ያኒ ዳኢመን አዳም ልትሸተት ወምን አድሕድ በዴ ወላመ በለድ ትትደበር። ወዳኢመን ያኒ ለሐርብ እኪት ተ ወአዳም ኢፈትየ ወልብ ኢፈትየ። ዐሻን ክደ ለአዳም ዛቱ ሰኒ ለአብየ ኢትጀበረ ዲበ ምን ኢገብእ። ዐሻን ክደ ጠንቀቆ፣ ጠንቀቆ ምን እለ ሐርብ ወረይምወ። ወሐርቴኒመ ሕነ ወአስዩብየት ፈትረት ብዝሕት ዐሸን አድሕድ ነሓርብ ዐልነ። ዐሻን ክደ ያኒ እዘ አልሐምዱሊላህ ሕርየትነ ነስአነ ወበለድነ ተሐረረት ወዲብ በለድነ ትገሴነ። ወለሐርብ ለእኪተ ነአምረ ወጅሩባመ ሕነ። ዐሻን ክደ አወል ሓጀት ለአዳም ዲብ ሐርብ ሓጀት እት ናይከ እዴከ እግል ተአተ ኖሱ እኩይ ቱ። አወል ሓጀት ለእደ ለአተዮት ዲበ ትነድድ፣ ያኒ እደ ነደት ምን ገብእ፣ እዴከ ትነደት ምን ገብእ፣ መን ግድ ተሓስብ እታቱ? ለአነ እንተ ቀልጣን እንተ። ዐሻን ክደ ዳኢመን ያኒ አውላድኩም እንቱም ደገጎ ወውላድኩም ደግጎ ወውላድኩም ንስሖ ወእለ ሐርብ ሪምወ ወኢትሻርኮ ዲበ። ወሐርቴኒመ እንሻአላህ ሕነ ንትመነ አስዩብይን ነፍሶም ያኒ መሻክሎም እግል ልከሉሱ፣ ምስል አድሕድ እግል ልትፋሀሞ፣ እግል ልትጋመው፣ በደል ሐርብ እቡ መሻክሎም ለሐሎ። ለአነ ለሐርብ ዛቱ ለመሻክል ኢትሐልል። ዲመ መሻክል ተአመጽእ ወዲመ አዳም ተአበዴ ወንዋይ ተአበዴ ወበለድ ተአበዴ። ወለአዳም እተ ልቡ አሕካድ ወደ፣ ያኒ ከለዛቱ ለኼር ልሳረሩ ወለስካብ ኢረክብ። ዐሻን ክደ ያኒ እንቱም ሪሞ ምነ ሐርብ ወውላድኩም አስእሎ ወእግሎም ምከሮ። ወቀደርኩም ምን ገብእ ውላድኩም ጽበጦ ምነ፣ ለሐርብ ናይኩም ኢኮ ወኢትከሰኩም። አስዩብይን እንሻአላህ ረቢ፣ ያኒ ረቢ እንሻአላህ ጎማት ሰኔት ለሀቦም ወምሽክለቶም ለሐሎ በሎ። ላኪን እንቱም እተ ምሽክለቶም ኢትእተው፣ ለምሽክለት ምሽክለትኩም ኢኮ ወለሐርብ ናይኩም ኢኮ። ዐሻን ክደ ሪምወ። ወእለ አዳም ለእግል ልትአቴ ከም መጨነጪት ለልሐዜ ራዮሙ ወህግያሁ ኢትስምዖ። ለአነ ሕነ ከፌነ ምነ ሐርብ ወአልሐምዱሊላህ በለድነ ቃስመት ህሌት ወኦሮት ያዶብ እት ዐዱ ነብር ወለሐርስ ወበልዕ ወረቢ ልስዴኒ ልብል፣ ያኒ፣ ላኪን፣ ዲብ አካን ይአት አካንከ ግትኢቴ ወእት መሻክል ኢመሻክልከ እቱ ግትኢቴ፣ እሊ ሰኒ ኢኮ፣ ሰኒ ኢኮ መሻክል ለሀመጽእ ወሐያት አዳም ለአበዴ። ወእሊ ኩሉ እንቱም ሸዐብ ኤሪትርያ ዳኢመን ጥንቁቅ ቱ፣ ወሓጀት እት ናዩ ኢልሀይብ ወእት ናይ ጠሩ ኢልሐዜ። ዐሻን ክዳ፣ ያኒ፣ ኩሉ እቡ እንወሴኩም ጠንቀቁ ምን እሊ ሐርብ እሊ፣ ወእሊ ሐርብ እሊ እተ መንጠቀት ህለ፣ እንሻለ አወል ሓጀት፣ ያኒ፣ አጊድ በጥር፣ ወኢገአተ እንቱም ከበሩ ኢትሀምጦ ወኢትሻርኮ ዲቡ፣ ወአጀኒትኩም ኢልሻርክ ዲቡ፣ ወላማ ዲብ ጄሽ ለሀለ በርዱ፣ ያኒ፣ ንስሕዉ ኢትሻርክ በልዉ፣ ያኒ። ለአነ አዳም ሳክት ደሙ ኢልክዔ ወሐያቱ ኢለአበዴ ዲብ አካን አው ዲብ አካን ለኢትከስሱ፣ ዲብ መሻክል ለኢከስሱ። ወእንቱም በስ ያ ለጢፍ በሎ፣ ወርሕኩም ጽበጦ ወውላድኩም ጽበጦ፣ ቀደርኩም ምን ገብእ፣ ያኒ። ወላእመ በሎ፣ ያኒ፣ ለአነ አዳም እት ውላድነ እት አካን ኢአካኑ እግልሚ ገይስ ሀላ፣ ወእግልሚ በደ ሀላ፣ ሚ ብነ ዲበ አስዩብያ። መሻክሎም ኖሶም ልሕሎሉ፣ ሕነ እት በለድነ ህሌነ ወመሻክልነ፣ ያኒ መሻክል አለብነ እንደ ቴልኩም በስ ዲብ እት ህግያኩም ተርዶ፣ ያኒ ኢትሻርኮ እትሊ መሻክል አስዩብየ ወእትሊ ሐርባ፣ ውላድኩም ኢትንድኦ፣ ውላድኩም ጽቦጡ። ወሐተ ላመ አዳም ለእቱ ዳርከኩም፣ አበደን ውላድነ ኢገይስኒ፣ ውላድነ እት መሻክሉ ኢለአቴ፣ ወእሊ መሻክል ናይ አስዩብየ ኖሶም ልሕሎሉ፣ ኖሶም ልቃትሎ ዲብ አድሕድ ሐዘው ምን ገብእ፣ ኢሐዘው ምን ኢገብእ ለሰኔት ለእለ ለሐዙ ሊደው፣ ላኪን ሕነ ውላድነ ኢነድኦምኒ፣ ዲብ ሐርብ ኢሐርቦም እግል ልእተው፣ ወዲብ አካን ኢአካነቶም እግል ሊሙቶ፣ እሊ ዛቱ ያኒ ሓድ ሰበብ ቱ ወከጠእ ቱ ወሰኒ ኢኮኒ እንደ ቴልኩም ድዱ ብጠሮ፣ ድዱ ብጠሮ በስ። ነፍስኩም ኢትሀቦ ወውላድኩም ኢትሀቦ ወጅሁድኩም ኢትሀቦ ዲብ አካን ከጠእ ያኒ። አነ እብለ እትወሴኩም፣ ወእንቱም ተአምሮ ለሐርብ፣ ያኒ 30 ሰነ ጅሩባሙ እንቱም፣ እምበል ተሸሩድ ወሞት ወደማር ሐቱ አለቡኒ፣ ያኒ ወሐርቴኒ ዲብና ኖስካ፣ ማዕሌሽ፣ ወአልሐምዱሊላህ ሕነ ምሽክለትና ሐለልናሃ ከዐ ወበለድና ሐረርና። አዜ ዲብ ሐርብ ኢልኢከሰና ምስል አስዩብያ፣ ያኒ ምስል አቢ አሕመድ አው ምስል ደብረጼን ለልብል አዳም ኢከሰና። ህቶም ምሽክለቶም ሕለሎ፣ እንቱም ሪምዎም በስ። ሪምዎም ወአጀኒትኩም ሕፈዞ ወርሕኩም ሕፈዞ ወአጀኒትኩም ንስሖ ወእታመ ጄሽ ለሀለ በስ ኢትሻርክ በልዎ። ወቀደርኩመ ምን ገብእ ሕነ አበደን አጀኒትነ ኢሊጊስኒ ዲብ ቅታል ናይ አስዩብየ። ሕነ ሐቴ ሳልሕ አለብነ ዲበ በሎ። ወአወሴኩም እንሻላ፣ አወሴኩም፣ አወሴኩም፣ ያኒ እግል እሊ ውላድኩም እግል ትንስሕዉ ወቀደሞም እንደ በጠርኩም ኢትሻርኮ፣ እሊ ሐርብ ናይኩም ኢኮ ወሳልሕ አለብኩም እቱ፣ ወእሊ ቀለጥ ቱ ወርሕኩም ሳክት ኢተአብድወ እንደ ቴልኩሞም ያኒ። ወእንሻላ ረቢ ልሕፈዘኩም ወልሰልመኩም ወዓፍየት ለሀበኩም። ወእንሻአላ ምን ኩሉ፣ ምን ኮሮና ወምን አምራድ እንሻአላ ረቢ ልሕፈዘኩም እንቱም ወበለድኩም። ያኒ እለ ንትመኔ እግልኩም፣ ወዳኢመን ሰኒ እግል ንስመዕ ዲብኩም ወሰኒ እግል ንርኤ ዲብኩም እንፈቴ። ያኒ ወዳኢመን አክባር ሰኔት እግል ትምጸአነ ምንኩም እንፈቴ። ወበስ ርሕኩም ሰኒ ሓፍዞ ዲበ ወውላድኩም፣ ወእሊ ሐርብ ምንኩም ወኬን እንሻአላ ትትበለ። ያኒ አስሉ ያኒ ሐቴ አለብኩም ዲበ ነፈር ኢሻርክ እተ ምን ውላድኩም፣ ያኒ ሐራም ቱ ዛቱ አዳም እት መሻክል ኢመሻክል እቱ ኢልአቴ ያኒ። ወሽክረን። ክርን ሰእዮብ። አሰላሙ ዐለይኩም ወረሕመቱላሂ ወበረካቱ። መርሐበ ብኩም ሓይሳም መተንስየትነ። ጋሻይና ዐንደብርሃን ዮሐንስ ምነ ሳምን ለሐልፈ ለሀቤነ ቱ፣ መብርሂ ዲብሊ ሐርብ፣ ዲብ ሐርብ አህልየ ዲብ ኢትዮጵየ ገብእ ለሀለ፣ ዮም ካልኣይ ክፋል እግል ነአተላሌ ቱ፣ ምስለ ሐዲስ ሙስተጀዳት። ዲበ ለሐልፈ ጠብዓን ክመ ለተሃጌናሁ፣ ለሐርብ ደገ ሸዐብ ኤረትርየ ለፋጅአት ተደኩላት ናይ ሕኩመት ኤረትርየ እብ ጄሻ ሚ ክምሰል መስል፣ ወከማን ሓጀት ሐቴ ከማን ምህመት ቀየምነ ዲበ እሊ ሸዐብ ዲብ ካርጅ ሀላ፣ ዲብ አውሮበ፣ ዲብ አሜሪከ፣ ያኒ እግል ከፎ ለአሳውሮ እግል ሀለው፣ ወካሰተን ጃንብ ናይ አቢ አሕመድ ወናይ እስያስ ለጸብጠው፣ ወእለ ከማን ከፎ ያኒ እግል ንሕለለ ብነ ወከፎ እግል ነአስንየ ብነ ዲብ እሊ ውግያም ዐልነ። አዜ ናይ እለ ዮም አምስየትነ ህዬ ዲብ እሊ ብርዱ ክመ ቀዳምነ ምን እሊ እግል ነአስተብዴ ቱ፣ ሙስተጀዳት ጀዲድ ሚ ክምሰል ህለ ወምኑ እግል ነአተላሌ ቱ። መርሐበ ብከ ሰይድ ዐንደብርሃን። ሀላ ቤክ ቃድር። ጠይብ ዐንደብርሃን፣ እስኪ ሀበነ ገሌ ሽወየ ጀዲድ መሀለ ሳምን ተርግረ ወዴነ ወዮም አለቡ። አላህ ዐላ ወፊ ነፍስ አልወቅት አቢ አሕመድ 72 ሳዐት ሃይቦም ዐለ፣ 72 ሳዐት ልትት ህሌት መስለኒ። ወለወድዕ ከፎ ክምሰል ህለ ክል ሸርሕ ወሀበነ። ኦኬ፣ አወል፣ ጠብዓን ሐቆ ሳምንት ንትራከብ ለህሌና ወመስተጅዳት ከማን ብዙሕ ሀላ። አዜ እብ እግል አብተደ ለሐዜ፣ 72 ሰዓት፣ ያኒ ካልእ መረት ወር ሳልስ መረት ለለህይብል ሀላ። ሰኒ ትዘከር ምን ገብእ፣ ዲባ አወሉ፣ ያኒ ናይ ሰለስ አምዕል በሐርብ አው ከማን ምኑ፣ ያኒ፣ ለልንእሽ ወክድ ዲቡ እግል ንከልስ እንደ ቤለ ቃንጽ ዐላ። ወእሊ መስለኒ አነ፣ በረአየ በዲርመ፣ ዲብ ትዘከር ምን ገብእ ዲብ ሐርብ፣ ሐቆ ተሕሪር፣ ያኒ 98 ኢሳያስ፣ ምን ባድመ ለፈግራ፣ ፈገረ ምን ገብእ እሳት ጸሓይ ቀርብ፣ ጸሓይ ትፈግር ቤለ። ጸሓይ ትፈግር ባህል ዐለ። መስለኒ፣ አቢ አሕመድ ኦብ ተጅረብቱ ዲብ ሐርብ፣ ሰኒ ኢኮን፣ ሰኒ ለአምር ኢመስለኒ። ወሄኒ፣ ለዴሽ ናዩ ለዲብ ሽማል ለዐለ ኩሉ፣ ፈርተከ ጠብዓን ምን ቀደምና ሐርብ። ፈለዴሽ እዘ ለመጽኡ ለህለ ሸባብ ወዐጃይዝ ናይ ሐርብ፣ እያም ደርግ ለዐለው ወለህም ዲብ አርዶም ህለው ጠብዓን። ፈለመስተጅዳት እዘ ለሀላ አነ፣ በስ ታብዑ ለህሌኮ እሊ ሶሻል ሚድያ ወለ እንደ ሐደግና ተድዊል፣ ገበይ ተድዊል ነስእ ለሀላ፣ ያኒ ዓለምየት እግል ልንሰእ ገይስ ለሀላ ሐርብ መስል፣ ወአክተር አልመሐለሊን ከማን ለልትሃገው ለሐርብ እሊ ምን ኢትዮጵያ ኩሉ እግል ሽማል ቱ ለልብል ከማን ረአይ ሀላ። ላኪን እበ ለአቢ አሕመድ ለልብሉ ወእዛዐት ትግራይ፣ ተለቪዝዮን ትግራይ ረስሚ ለልብሉ፣ ላኪን ሕነ፣ መሰለን፣ ከፎ ልትአመን ይአምርኒ፣ የቁል መሰለን፣ ልዋእ ካምል መሰሐናሁ፣ ያኒ ከም ኢሀለ ወዴናሁ ልብሎ ትግራይ ጠብዓን፣ ያኒ። ወእዘ ዮም መስተጅዳት ለህለ ዝያደ ምን ዮም ለታባዕኩ አነ። ያኒ ትግራይ እተ፣ ለዴሽ ትግራይ አው እቅሊም ትግራይ ለካናት ለኢትዮጵያ ጻብጠት ዐለት ክም ጀዲድ ክምሰል በልሰዉ ወአስክ ዐዲ ግራት አንስመ ልትሓረበ ክም ዐለው ቱ ለበጽሕ ለህለ ከበር ቱ። እዜ እሊ ምን ተለቪዝዮን ትግራይ ለመጽእት ጠብዓን። እበ እትጃህ ለህይ ከማን እንደ ሕላይ ወዘራፍ እንደ ልብሉ፣ ሕነ እግል ንእቴቱ ኢሰምሐክ ትግራይ ምን ክመ ትግራይ ለልቡሉ፣ ሕነ እግል ትግራይ እግል ነብድዮም ብነ፣ እሎም ምን ኢበዱ፣ ኢትዮጵያ ሰላም እግል ትንበር ኢኮን ለልብል አምሓራ፣ መትዐስቢን አምሓር ከማን ሀለው ቱ። ላኪን ዝያደ እዘ መስተጅዳይ ጀዲድ ለሀላ፣ ርኢስ እመም መተሐደ ላይለ ሰለስ እብል አበዮም ናይ አፍሪቃ ሩአሳ ለዐለው፣ ሐርብ፣ ቀደም ለመፋሀመት ለሐርብ እግል ከልሱት እንደ ቤለ አቢ ራፍዶም ክም ሀላ ዲብ ኩሉ እዛዓት ሀለ በህለት ቱ። ሂማን ራይት ወከማን ሕቁቅ አልእንሳን ለለህተሙመ ከማን ምን ዐባይሆም እስክ ናይሾም ከማን እሊ ሐርብ እሊ ሐርብ ናይ እባደት እንደ ቤለው ልትሃገው ሀለው። ወዜመ ጀዲድ ለሀላ አልማንየ ወብሪጣንያ ወአልማንየ ለልትርእሱ ለጅነት እሊ ወድዕ እሊ እግል ትርኤ ፋግረት ክም ህሌት ከማን ዮም ፋግር ከበር ጀዲድ ሀለ በህለት። ፈብል ሰበት እለ ዘ ተድዊል፣ ሸክል ተድዊል ያኒ፣ አው ከማን ለሐርብ ያኒ ሐርብ ንኡሽ ክም ኢገብእ፣ ወእግል ትግራይ ከላስ መስአለት ውጁድ ያኒ፣ ብቀድ ነዘር እሊ ሸዐብ ትግር እግለ ወያነ ለአቡ ዐለው ለፈቱ፣ እዘ ያኒ ክመ ናይ በዲር ለዐለ ናይ ሐርብ ናይ ገብል 30 ሰነት ደ ልትፋቀዶ፣ እዜመ ክምሰል በዲር እግል እቅተሉነ መጽአው ወሕነ ከበዲርመ ሐረብናሆም አዜመ እግል ነሐርቦም ቱ ለልብል ንኡሹ ወዐቢሁ ከማን ትግራይ ኩሉ ልትሃገ ለበህለት ቱ። ፈበል እግሌ መስለኒ እሊ ሐርብ እሊ፣ መምክን አካናት ቀይር እንዲኮን እግል 20 30 ሰነት ክም በዲር እግል አስተምር ቱ ለልብል ራይ ብየ። ተማም ዐንደብርሃን። አቢ አሕመድ ምን፣ ያኒ፣ ምን አቢ አሕመድ ለአምር አው ከማን ዲብለ ኢትዮጵያ፣ አቢ አሕመድ ምን ሓለ ሰውርየ፣ ሰውረት ለመጽአ ርኢስ ውዘራእ ቱ፣ ሰውረት ለምጸአት ቱ፣ ወእለ ሰውረት ህይ አልመፍሩድ ዮም ህቱ ህይ ዲበ መባዲእ ናይ ሰውረት እንደ አንገለበ፣ ሸዐብ እብ ካምል እግል ለአብዴ፣ ሐንቴ እዳረቱ እግል ለአትዩ፣ ሸዐብ እብ ካምል እግል ለአብዴ ብሰበብ ህወሓት እንደ ቤለ፣ ወምኑ ከማን፣ ያኒ፣ ዲብ መርሐለት ናይ ዲክታቶርየት ቀየረ። አቢ አሕመድ ሚ ተ ለክነ ወዴት? ኢሰያስ አፈወርቂ ተእሲር ዐቢ ወደ ዲቡ ክመ ልትበህል፣ ያኒ እንሳን ምን ሰውርየት፣ ሰውረት እንደ መጽአ ከዲክታቶሪ ልትቀየር። ወላ፣ አቢ አሕመድ፣ በዲር እግል ኢሰያስመ እንዴ ኢረክብ፣ አወል ዲበ መጽአቱ ምን ትዘከሮ፣ ህቱ ኖሱ ለአፉ ለቤለዩ እሙ ወድ 7 ሰነት እንዴ ሀለ ርኢስ እግል ትግበእ ቱ ወሐር አነ ሳብዕ መልክ እግል እግበእ ቱ ለልብል፣ ሽውየ ሀገጊት ክምሰል ልትማለቅ ዐለ፣ ልትማለጭ ክምሰል ዐለ ንሰምዕ ዐልነ በህለት ቱ። አዜ ዲብ አቢ አሕመድ ፈሸሉ፣ አወል ዲበ ናይ ስሉሕ ናይ ገብል ሰነቴን ሰነት ለተዓሬነ ምስል ኢትዮጵያ ወባድመ እግል ንምለስ ለዶል ቤለ ህቱ፣ ህቱ ክም ርኢስ ፋሽል ቱ አነ ተአከድኮ እብ ተቅዲርዬ ያኒ። ለአኑ ኢሰያስ እግል ህቱ ርኢስ ኢትዮጵያ ዐለ ለወክድ ለሀይ፣ ወእሊ ወያኔ ህኒ ከተንዚም EPRDF ዐዶ ፈዓል ዐለ አመርከ። አዜ ኢሰያስ ጌም ኦቨር እንዴ ቤለ እግል መቀለ ወዲብ መቀለ ለህለው አዳም እንዴ ልትዓየር ወእግሎም ዐዳአት እንዴ ልልእክ፣ አቢ አሕመድ አስመረ እንዴ ጌሰ ምስል ኢሰያስ እግል ልሳለም ይዐለት እግሉ ርኢስ ኢትዮጵያ ገብአ ምን ገብእ፣ ለአኑ ርኢስ ኢትዮጵያ ትግራይመ ሸዐቡ ቱ ወሸዐብ፣ ኩሉ ሸዐብ ኢትዮጵያ ሸዐቡ ቱ፣ ያኒ እግሉ ቱ ለርኢስ ለሀለ ያኒ። ወእክትያሩ ከማን እግሉ ትመስለኒ። በገ አዜ እግልሚ ዲክታቶርነት ዲቡ ገይሰ ለልትብል ልጠብዑ ቱ፣ ጠብዑ ህወ፣ እንሳን ያኒ ለክልኤ ለሐቴ ለህግየ ለቤለየ ካልእ መረት ለኢልትዘከር ክምሰል ኢሰያስ ቱ እብ ጠብዑ ያኒ። ደ ዋሕድ። አሸይ ታኒ ለም ትዘከር ዲብ መቀለ እንዴ ጌሰ፣ ኢትዮጵያ በህለት፣ መቀለ በህለት እሎም አብጣል ናይ ሰውረት እንደ ለሐምድ ወእግሎም እንደ ልትዘከር፣ ኢትዮጵያ በህለት ትግራይ፣ ትግራይ ምን ኢተህሌ ኢትዮጵያ ወይሀሌት ለልብል ህግያመ ዐለት እግሉ በህለት ቱ፣ አመርከ። ፈአዜ፣ አብ አሕመድ እብ እግል መስለኒ፣ ያኒ፣ አው ናይ ዕምር ልግበእ አው ከማን ናይ ምን ጠብዑ መትሀውር ልግበእ የአምር፣ ላኪን፣ ያኒ ራጅል ማ ዲፕሎማሲ ወላ ራጅል፣ ያኒ፣ ናብቅ ፊ ልከላም፣ ኦኬ፣ ላኪን፣ ርኢስ፣ ያኒ፣ ሐተ ዶል ለቤለ ካልእ መረት ለኢደግም ወእግል እንደ ትርሰዐነ ዐክሰ ለልትሃገ ናስ ቱ። ፈለዲክታቶርየት ምን ወርሰያ ዲብ ኢሰያስ ወለ ልብል አኪድ ጃንብ ምኑ አኪድ አማን ቱ። እግልሚ ኢሰያስ፣ ወለ ለሐርብ ሐርብ ንፉስ ተ፣ አመርከ ሐርብ ንፉስ ሰበት ገብአ ዘህቱ፣ ፈሸል አወል ምነ ቢአት ለምነ ፈግረ ምነ ዲቡ ምስል መልህያሙ ምስል ለናደለ ወዳም እግሎም ኩሎም ከስረዮም ያኒ። ሐተ ምን ለካርጅ፣ ዲብ ስልጠት ዲብ መጽአቱ ለአቅበለው ከረ ጀውሃር ወእሊ እሊ ኩሎም ድዱ ገብአው። ቀይሮ ለልትበህል ናይ ኦሮሞ ሐረከት ክምሰል ኢሀሌት ገብአት። ፈእዜ ሚ እግል ኢበል ቀድር አነ፣ ሐተ እግል ዲክታቶርመ ምን ገብእ፣ እግል ለሐስብ ምን ገብእ፣ አው ዲክታቶርየት ምን ጠብዑ ዲብ ሀሌት፣ ያኒ አልመፍሩድ፣ ለአስክ በጽሕ፣ ያኒ ልሰዕ ማ መትሐክም ህወ፣ አስክ በጽሕ አልመፍሩድ፣ ያኒ ለሲያሰት ናይ ኢሰያስ ወተበዐ ዐለ። ኢሰያስመ እብ ሸዐብ እንደ ልትፈቴ ቱ ለመጽአ፣ ህቱመ ፍቱሕ ዐለ ለፍቴቱ፣ ላኪን ህቱ አስመረ እንደ ጌሰ፣ ተምለአት ኢሰያስ እቡ ለሰክረ መስለኒ። ወሰቦቴን አዜ፣ ብዙሕ እንዴ ወደ ዲብ ፈሸል ገጹ ጌሰ። አዜ ዲብ ኤሪትሪን ወኢትዮጵይን ሌጠ እንዴ ገብኦ ዲብ ዐለም ለህለው ለኖቤል ፕራይስ ለነስአ ዲቡ፣ ለሰሐቅ ወለኢለሰሐቅ ዲቡ፣ ብዙሕ አዳም ልትሃገ ህለ በህለት ቱ። ምን ጠብዑ ሌጠ እንዴ ገብእ ናይ ኢሰያስ ትወሰከ ዲቡ፣ ወኢሰያስ ያኒ ክመ ኩልነ ነአምሩ፣ ሓቅድ ቱ ወሐቀደ ምን ገብእ አስክ ለንየቱ በጽሕ ለደፈዐ ለኢሀሙመ አዳም ሐያት አዳም ኢከስሱን። ኢከስሱን። አይወ። ወደሊል ከማን፣ ያኒ፣ ደሊል ሳብት እኑ ንየቱ እግል ልብጸሕ ወምስል ወያነ መሻክሉ እግል ልሰፌ፣ እሊ ሸዐብ ኤሪትርያ ዲብ ሐርብ ደረከዩ፣ ሸዐብ ኤሪትርያ እንዴ ደረከዩ ሌጠ እንዴ ገብእ፣ ጄሽ ናይ አምሐረ ምነ አራዲሁ ክምሰል ልትፈረር ወደየ። ያኒ፣ እዜ አምሐረ ዐዲ-ግራት ወኢጸብጠውኒ፣ አመት አለበ ወጅወ ወአተውኒ እብ ኤሪትርያ ሐልፋ ምን ኢገብኦ። አልአን፣ እስከ ተቅይም ሀለ፣ ያኒ፣ ተደኩል ናይ ኤሪትርያ ፊ ልወቅት አልሓሊ፣ ለአነ ዲበ አክባር ለልሰማዕ፣ ያኒ፣ አው ካን ምን ወያኔ፣ ምን ሕኩመት ናይ ትግራይ ለህበው ዲበ አክባር፣ ያኒ፣ ተደኩል ክምሰል ሀላ፣ ወፍሪ ነፍስ አክባር ልሰማዕ ዐላ ከማን፣ ያኒ፣ ኔራን ሰዲቀ ዐረባት ዘብጠት ናይ ሸዕብየት ወመስኡሊን ዐበዩ ክምሰል ጃርሐው ዲበ ወሊ፣ ከተቅይም ሀለ ክደ ዓመተን ክደ ተደኩል ናይ ሕኩመት ኤሪትርያ እስከ ለጄሽ፣ ያኒ። አወል፣ ዲብ ተቅይም እንዴ ኢመጽሕ እግል ንትረስዑ፣ አዜ ዲብ እሊ ጦር ሰራዊት ናይ አብ አሕመድ፣ ያኒ መዐስከሩ ኤርትራ ሀለ በህለት ተ፣ አመርከ። ፈአዜ ማለ ለሀ ወመቀደሜሁ ለፈግረ አክባር ከማን እግል ለሸዐብ ምን አብያቱ እግል ኢልፍገር ከማን አምር ማጽእ ዲብ ሀላ፣ እንደ ፈግረ ለመጽአ ከማን እንደ ፈግረ ረከቡ መስኡልየት ኖሱ ልትሐመል ለልብል ቱ። ወእብል ካልእ ጀሀት ያኒ ሰፊር አምሪከ ዲብ ኤርትርያ ለዲብ ትዊተር ለከትበዩ፣ ሕኩመት ኤርትርያ እግል ሸዐብ ምን ቤቶም እግል ኢልፍገር በያን አፍጉራም ሀለው። ወአምሪኪን ዲብ ኤርትራ ለሀለው እግል ልደገጎ ክደ ለልብል ማሌመ ሰፊር ኤርትራ ዲብ አስመራ ለሀለ፣ አሜሪከ ዲብ አስመራ ለሀለ ትህጉይ ዐለ። አዜ ዴሽ ኤርትራ ዲቡ እግል ነቅብል፣ አወል ለዴሽ ብስፈቱ፣ ያኒ ረስሚ ልግበእ ኢልግበእ፣ ኩሉ ዴሽ ዲብ እትጃህ አየ ሀለ ብቀድ ነዘር፣ ያኒ ዲብ ንዛም፣ ዴሽ ንዛሚ፣ ትማ ንዛሚ፣ እብ ረአሰቱ ተ ለልትሐከም። ዳቺ፣ ያኒ መትሩክ ምን፣ ዐረፍተ ኬፍ? ፈዴሽ ኤርትርያ ዘ ዲብ ሐርብ ወያነ ዲብ ለልቡሉ ሌጠ እንደ ኢገብእ፣ እግልሚ ንዛም ኤርትርያ እግል ወያነ እንደ ስክ እሊ እንደ እግል እብደ እንደ ለሐዜ፣ እዛዓቱ ዲብ ወደ እዛዓት ዲብ እሊ ሐርብ ናይ ኢትዮጵያ እግል ኢልንሸጦ ማንዕ እግልሚ ሀለ፣ እግል ኒበል ተ ኦሮት እሊ። ካልእ ህኒ፣ እሊ ንዛም እሊ፣ ሕነ እንደ እንሰክብ ኦር ከማን ዲብ ቀዳያነ ናይ ትግራይ ወናይ ኢትዮጵያ እንደ ንትሃገ፣ መምክን እሊ ዴሽ ዲብ ኢትዮጵያ ለሀለ ፈጅር፣ መን እግል አፍግሩቱ ያኒ፣ ወዴሽነ ዲብ ሐርብ ድረበ ሀለ ለልብል ልግምጸን። ዴሽነ፣ ዴሽ ኤሪትሪ፣ ያኒ መቅሉብ ዐለ አምሩ፣ ያኒ ምን ልትሃገ አቡከ ሊሙት ወምን ትብል እሙከ ቲሙት ለእክትያር ለሀለ እግሉ። እብ ግረ ልዘበጥ ሀለ ወእብ ቀደም ልዘበጥ ሀለ። ፈአዜ ዲብለ ሓለት እሊ ሕነ ለናይ ትግራይ ሌጠ እንደ ኢገብእ፣ ኢሰያስ ኩሉ ቅወቱ ዴሹ ዲብ ትግራይ ኡቱይ ክም ሀላ፣ አው ከማን መስተሻሪን ዲበ ጀብሀ አልአማምየ እንደ ወደ ከማን እግል አምሐር ሳዕድ ክምሰል ሀላ፣ እሊ እሙር ቱ ጠብዓን። ፈአዜ ለዴሽ ቀድረ ምን ገብእ፣ ዲብ እዴሁ እግል ሀብቱ ኢገብእ ምን ገብእ ህኒ፣ እሊ ዲብ ኢሰያስ እንደ ቀበለ፣ መንዱቅየቱ ዲብ ኢሰያስ እግል አታጅሀት ለልብል አነ ብዙሕ አመል አለቤ ዲበ ያኒ። በስ ዴሽነ ላኪን፣ ያኒ መቅሉብ ዐለ አምሩ ያኒ። መቅሉብ ዐለ አምሩ ጠብዓን ጄሽ ተበገስ እንደ ቤለው ልትበገስ ቱ። ወላ ከማን ሓልየን ጄሽ ለትብሉ ከማን ይሀላን እሊ ክፍለ ሰራዊት ወሊድ እንደ ቤለው ለሸርሑ ለሀለው ሕኩመት ትግራይ ጠብዓን ክፍለ ሰራዊት ዮም ዲብ ኤረትርያ ያኒ አቀል ሓጅ ያኒ ብዙሓም ኢኮን ያኒ በዲር ስርየት 90 ነፈር ዐለት፣ ስርየት 10 ነፈር ዲብ አቅብለት ተፈ አስማይት እንዲ ኢኮን ጄሽ ይሀላን ኩሉ ተመላለስቲ መሊሻ ወክናቶም፣ ላኪን ከሻት ለአኺር ኩሉ ለዐላ እንገፈው። ወዘ እስክ ዲብ ሓለት ናይ ሸዐብ እግል ነአብል ዲብ ካርጅ ሀለ። ምን ላኪን ዲበ ሸዐብ ጠዋል እንዴ ገብእ ዲብ እሊ መስኡሊን ናይ ተንዚማት ናይ ኤረትርያ ዲቡ እግል ነአብል። አወለን እስክ ሰፊር ለዐለ ዲብ በልጂከ በዲር ናይ ንዛም ናይ ኤረትርያ ዐንደ ብርሃን ልትበሀል፣ ቤለ ያኸ እሎም ምነ ሕኩመት ኤረትርያ አቴት ኢኮኒ ወአቴት ምን ገብእ ወዲብ እለ ሐርብ እሊ ወደሊል ይሀላኒ ቤለ። ከቤለው ያኸ ጀማዐት አሲሪን ርኤና ዲብ ቴሌቪዝዮን ወለለ አሲሪን ሙምክን ተምሲልየት እግል ትግበእ ቀድር ቤለ። ፈእክል እዩቱ ያኒ እሊ እስትህባል ትብሉ ወላ እስክ አዘዛት ሰፊር በዲር ዐለ እስክ አዘ ሰፊር ሸገህ ለእስክ ሽወይ ክደ ብሰራሐት ክንትሃገ ዲበ እሊ አሽያእ እሊ እግል ነአምሩ ብነ። ወላሂ አነ አዜ ዲብ በየግ ለቅብለከ ተመስለከ። አወል ሕነ ለአዜ ዲብ አይ አዳም ምኒነ፣ ኦሮ ሸዐብ እብ ደባባት ወመዳርስ ወጃምዓት ወመሳግድ ወከኒሳት እንደ ልዘበጥ፣ ያኒ እሊ ሐርብ እሊ መሽሩዕ ቱ እግል ኢበል ወይሐዜኮ አነ መሽሩዕ ኢኮኒን እሊ ሐርብ ያኒ። ደወሐት። ሐር ዐንደ ብርሃን ብኩሉ መራት፣ አነ ብዙሕ ዘደ ወክድ እግል ንሰይ እንቀድር መራት ትዘከር ዲብ በሎኛ እንደ ህሌና፣ እግል ኢሳያስ ተዓየረ፣ ዲክታቶር ምን በዲር ዐለ ክም ቤልና፣ ከላስ ያኒ እሳት ከዐ ዲብነ አመርከ። ፈአዜ ለመርደት ናይ ሕናቱ ሸዐብየ፣ ሕናቱ አብጣል፣ ሕናቱ ለሕርየት አብዴን አምጸአነ ለልብል ዲብ ረአሱ፣ ክምሰል በዲር ዲብ ሜዳን ለሀለ ሸቀ ለሀለ መስለኒ እግልዬ። ደዋሕድ። ምን ናሕየት ታኒ፣ ጸረ ሰማዕኩኑ አስዬ፣ ላነ ቶሞ ምን ገብእ እግለ ሐርብ አርድነ ለጽቡጥ ለሀለ እግል ንብለስ ምን ገብእ ሐቅ ቱ ወልድ ቃኑን ደውሊ ከማን ኢመንዑኑ ከማን ቤለ በህለት ቱ። ጠብዓን እብ ለደውለት ሐቴ ዶል ትድዕፍ ወካልኣይት ዶል ዲበ ደዕፋ ለመሳልሐ እግል ተአክድ እግል ትእተ ትቀድር እሊ ገብእ ቱ ዲብ ብዙሕ ድወል። ላኪን እሊ ሐርብ እሊ ሐርብ አፍራድ ቱ፣ ሐርብ ናይ መብደእ አው ሐርብ መባዲእ ኢኮን ያኒ። ሐርብ አፍራድ ቱ። በገ ሐርብ አፍራድ ዲቡ እንደ አቴከ ስያደት ደውለ ወልሓጃት እሊ እግል ቲበል፣ አነ ብዙሕ ዲፕሎማሲ ወስከ እሊ ዲብ ጃምዐት፣ ርኢስ ጃምዐት ዐለ፣ ወዲብ ብዙሕ ሰኒን ናደለ፣ ወዲብ ዲፕሎማስየት ናይ ዐለም ሸቀ፣ ወሐር ከማን ዲበ ናይ ኮሚሽን ናይ ሕዱድ ከማን ሸቀ። እሊ ከፎ እሊ በድዩ። እሊ ለግልብደ ምኑ ይቀድርን እሊ ያኒ። ፈከማን ለው ነርጃዕ ፊ ልአስል፣ በዲር ዲብ በልጅዩም ክምሰል ፈግረ ምነ ሰፋረት፣ ያኒ እግል ሸዕብየ ለዐለው ለትላከ ወሐር ምኖም ለጌሰ አዳሞ ብዙሕ ይሀላነ አመርከ። ፈአነ እብሊ መስለኒ፣ ዐንደብርሃን ዲብ ሐልቀት ዳይዐት ልታገል ሀለ መሰኒ። ከማን እንዴ ዘከርኮ አዜ ዲበ ክታቡ 93 ኢሳያስ ኤርትራ ከመይ ከም ዘጥፈአ ከርእየኩም እየ ጋል ቤሌነ ልብለከ አመርከ። ፈጠይብ 93 እግል እንደ ቤለዩ እንዲ ባህል እንደ ሀላ፣ እስሊ ኩሉ እሊ መስኡልያት ከፈ ነስአ ዐለ ከማን እግል ቲበል ቀድር በህለት ቱ። ፈመሽኩክ ፊ አምሩ አፊ ረአይ አነ። አይወ፣ ክእነ ብህሉ ዲብ እንቱ፣ አዜ እሊ ለገብእ ለተምሲልየት ናይ ወያኔ ቱ ናይ ክእነ ቱ ከአኑ ዲበ አካነቱ ለህለ መስል ህለ፣ ዲበ ክምሰል በዲሩ ሰፊር ናይለ ንዛም ሸቅል ህለ መስል። መስል። ብዕድ ከማን ምስለ ለተአስር መስኡሊን ናይ ተንዚማት ህለው። ከማን መስኡሊን ናይ ተንዚማት ህለው፣ ዲብለ ሐርብ እለ ምስል አቢ አሕመድ ወኢሰያስ ለባጥራም ወበዲር አክበር ናስ ሙዓርዲን ሸዲድ መረ ዋሕድ ለዐለው መስኡሊን ተንዚማት ፈቀጥ እንዴ ገብእ ሙሰቀፊን፣ አካዲሚይን፣ ያኒ ሸይ እለ ወያኔ ጣኢፈት እቡ ካፈረት ተነ ወገሌ ልብል ሰበብ እቡ፣ ያኒ ምስል ወያኔ ወእንሻአለ እግል ትብደ ህሌት እግለ ያ ረብ አብድየ ወእግል ትብደ ህተ በዴት ምን ገብእ ሰላም ይሀላኒ ልብሎ። ያኒ አዜ እንተ መሰለን ኦሮ ድድ ናይ ዝሉም እንደ ናድል፣ ድድ ዝሉም ሲያስ ዛልም ቱ፣ ወድድ ዝሉም እንደ ሸጌ፣ ፊ ነፍስ ልወቅት ዲብ ሸዐብ ለገብእ ሐርብ ናይ ዝሉም እንደ ልርእያ፣ ያኒ እግል ሲያስ ለአይድ ዲበ። ከፎቱ ለተናቁድ እሊ ያኒ። ፍዕለን፣ ፍዕለን፣ አልመሲበ፣ አዜ መሰለን እንዴ ትረስዑ ቀረእካሁ ምን ገብእ፣ ምጅልስ ሕዝበ ሸዕብ ዲሞቅራጥ ኤሪትሪ ማለ ለሀ በያን አፍገራ፣ ዮም 21። በለ በያኑ ዲብ ኢሳያስ ወአብ አሕመድ ዲብ ሸዐብ ትግራይ ለገብእ ለሀላ፣ ያኒ፣ ጠብዓን፣ ክምሰል ጀሪመት ቱ፣ ወለ ጀሪመት እሊ እግል አብጡሮ፣ ዐለም ከማን ዶር እግል ልተልሄ ንትላከ ቤለ ልብል ቱ አመርከ። ፈአዜ ዲበ ሸዐብነ ዲበ ከደን መናድሊን ለዐለው ወእሊ አነ መስለኒ፣ ደቅደቀት الشعور الوطني والحاجات هذا ما تشتغل في الحاجات هذا። አወል እለ ሐርብ እሊ ሐርብ ስያዳት፣ ኦኬ? ጠይብ፣ ስያደት ገብአ ምን ገብእ፣ ሐርብ አፍራድ ቱ። ጠይብ፣ ኤርትራ ወስያደተ ዲቡ ንትሃገ ምን ህሌነ ለመዓርዲን፣ ኢሰያስ ዴሽ ናይ አቢ መጠራት እንደ ወደ ኩሉ ዐለም ደርሪ ምን ኤርትራ ዘብጥ ሀለ ለንዛም አቢ በህለት ቱ፣ ኦኬ? በገ አዜ ሚቱ ለስያደት፣ ስያደት እብ ረአይ ኦሮ ናስ፣ ዴሽ፣ ያኒ ዴሽ ከማን ዴሽ ሙሽ ብኩሉ ምዕዳቱ። ሐተ ማለ ለሀ ለአፍገረው ለጠያሪን ለኤርትራ ለመዓስከሮም እግል ኢትዮጵይን እግል ሀበው ከማን፣ ክምሰል ለአክባር ሀላ። እለ ኦሮቱ። ካልእ ሄኒ፣ ዝባጥ ናይ ኤርትራ ናይ ኢትዮጵያ ዐሰብ ናይለ በሐር፣ ቅዋት አልበሐር ለኢትዮጵያ ዲብ ዐሰብ ያኒ፣ መዓስከራት አተው። ፈእግል ከፎ እንደ ቤልከ መዓርድ እንተ ወወጠንከ ወሸዐብከ ለለሀመከ ያኒ ማለ ለትወለደው አጀኒት ሰነት ሐርብ ለኢነፍዕ ዲብ ሰነት 1998 እስክ 2000 በደው ወህቱመ ኢከሰርነ ቤለ። እሊ ኩሉ አርወሐት ሸባብ እንደ ጋይስ ዲብ ሐርብ ሐቅነ በለስነ ቤለ። ፈእግል ኢሳያስ ዮም እብ ጠሪቅ ወጠንየት እግል ኢሳያስ ለለአይድ አዳም ያ ኢለአምር ቱ ያ ከማን በዲር ምስሉ ለዐላ ቱ፣ መዓርድ ኢኮን። ጀሚል ዐንደብርሃን፣ አክር ሱአል ወን አክር ከሊመት ከ ለወዴከ ዲበ፣ ያኒ፣ ኢሳያስ ፍጉረ ቤለ እግለ ቅዋት በሕርየ ወለ እግለ ቅዋት ጀውየ ምነ አካነት ክምለ እግል ሊደው። እሊ ጠብዓን ልትሰማዕ ለህላቱ፣ ወእንሻአለ ዲበ ሐልቀትነ ለትመጽእ ለህሌት፣ እግል ንናቅሽ ቱ፣ አሽያእ ምህመት እግል ኦሮት ነፈር ሸዐብ ካምል እግሉ ደውር፣ ሚ ተ ለሰበብ፣ ሚ ተ ለአስባብ እሊ ዲበ ሸቁል እሊ፣ ያኒ ንቃሽ ለለትሐዝዩ ቱ፣ ወአዜ ዲብ እለ ወቅት እለ፣ ዲብ እለ ሳዐት እለ፣ ያኒ እለ ካልኣይ ክፋል ክሉሳም ህሌነ፣ እስክ ሳልሳይ ክፋል ዲቡ ንትርኤ፣ ደሐን አስምኖ፣ ደሐን አስምኖ። እንዴ ንጠርብ ሕበር ሸባብ ለዮምመ ክመ ትማለ፣ ሕሳል ውሕደት ወሻምት እምዋለን ወቅል ለክርን ለክርን፣ አለቡ ገቢልነ ንጣልብ እብ ሐቆ ለቅዊት ምክራዮ አቡነ ነብጽሐ ለእከቱ ልትበር ወበሐር ተርፈ ሐውነ ሸባብ። ሕሰጋት እብር ወሽፍር ሕናቱ ለሕገ ወሳትር ብዛሕ፣ ዐሽመነ ገቢልነ ምን እብል ገብእ ቤለ እለ ሸባብ ቀድ ዘርእ። ዲመ ምን ራፍዕ ቅብላት ስረር ወመዳፍዕ ምን ዳሩ ዳፍዕ ወለነ ወእንተ ምን ነፍስነ ኢንከርዕ። ለገለ ትርአስ መሓብዕ ዕዱይ ራብዕ ወለገለ ዳስ ሐዘን ለጣቅዕ። የዱብ ሻፍዕ ልግበለ መናፍዕ ዳሩ ግብእ ኢኮ እለ ናይነ ጋነ ተነብዕ። ሸባብ ፍገር ምነ መሓብዕ። ንንበር ወንሕበር። ደስቱር ንደረዕ። ንንበር ወንሕበር። እግል ጹዱቅ ለትወድየ ዲመ ተነብረክ፣ ከወእግል ኻይን ለትወድየ ትሕሰ ዲመ ይትፈግረክ፣ ከለኻይን ሑጸ ተብዐቱ ትልስሐቅ ሸርበት፣ ከልብ ለአበው ለትመስሎ። ዮም ተአምሬነ ሐቆ ሰለሎ እቴነ ለትመጽእ ኢመስሌነ ማትቀላይት መቅሎ። አስክ ምዶሉ ከሎ ቀባነ ነቅልሎ ለትብሎ እንደ ብሕበር ክርንኩም ወቅሎ። እግልሚ ልብነ ዐውር እት እንሰምዕ ወንርኤ ንሳልነ ዐጽፍ ምን ንትሃጌ እቡነ ለግም ወቅት ለጀርቤ። ምን እለ እስከት ንርኤ ንእዝም ከላዊ ሐውነ ትትጋሰ እግል ዝቤ። እምበል ልትፈግር አለቡ ለእተ ሸባብ ስድቱ እግል ትርሄ። እንዴ ንፍተሕ እሉ መንገአት ገቢልናመ ከም እመቱ ለበርሀ እግል ንርኤ። ስድቱ እግል ትርሄ። ንንበር ወንሕበር። ደስቱር ንደረዕ። ንንበር ወንሕበር። ደስቱር ንፍገር። ንንበር ወንሕበር። ሐቅ ንፍገር። ንንበር ወንሕበር። ሰኒ ምህሌነ ሸባብ ገለት፣ ምባይ በሐር ልትገለት ርአው ገለት፣ ሲነ ልትቀለ ነቢር ሓግል ሰብ እምሰው ፈጅር ትአኖኬ። ንኡሽ ሐዲስ እት እንቱ እምበል ሐቅ ወሕቁቅ እት ሸቀ ነብር ሀለ ክመ ገብር ዐቱቀ ሓግል ህድር ትበደል ልበቱ። እብ ምርወቱ እት እንቱ ይትገብእ ገብእ እቱ ግብርኖት መስለኒ ንኡሽ ሐዲስ እት እንቱ ለኢምድሩ ካይድ አናብዑ ዘፍፍ እት ዕንቱ። ወገሌ ሕልሙ ቀብረ ከስረ ፈርሐቱ፣ ወለገሌ ነቢር ሐግለ ከስረ አርዋሐቱ። ምዶል ክእነ ዐለት ንየቱ ለሸባብ እብ ምርወቱ እት እንቱ። ጸልመተት እቱ ለፈጅር መስለኒ ገቢልናመ። ልብል ሀለ አበይ እት ስድቱ። ሀይታም መተንስያትነ ናይ ዮም በርናምጅነ እግል ነአትምም አክባር እግል እድገምግልኩም። ራቢጠት አብናእ ሙንከፈዳት ኤረትርያ፣ አማነት ሹሀዳ ነአተምሙ እብ ገበዮም ንሄርር ሐንቴ ለልብል ሸዓር ሙእተመር አልዓም አልአወል ሰርገለት። ሙእተመር አልዓም አልአወል ራቢጠት ሙንከፈዳት ኤረትርያ፣ ወጠንና ምነ በዲር ዐለቱ እትለ አከ ዝሩፍ ስያሰት፣ እቅትሳድ ወእጅትማዕየት ወዲብ መንጠቀትና ልርኤ ለሀለ ክላፋት ወክም ሸዐብ ወወጠን እት ውሕደትና፣ ስያደትና ወሕቁቅ ወመሳልሕ ሸዐብና ዓመተን ወምጅተማዕ ሙንከፈዳት እብ ፍንቲት እግል ልሰብበ ለቀድር መደረት ክም ታያና ወሙእተመሪን እብ ሰበበ ሱዱፍ ለሀላ መረድ ሰፈርያት እብ ይሀለዮቱ፣ ለሙእተመር እብ አተዋስል እጅትማዒ ክም ገብአ ወእሉ ኩሉ ተሐድያት እንዴ ተዐዳ ለሙእተመር እብ ዐውቴ ክም ተመ እኩድ ሀላ። ዲበ ሙእተመር ለትፈናተ ውራቅ፣ ተቃሪር መስኡሊን ወእስስ አልዐመል አተንዚሚ ወኩሉ ወራታት አህዳፍ ወተጥዊር መሽሩዕ ራቢጠት ሙንከፈዳት ለከስስ እብ ሐት-ሐቴ ናቀሸቱ። ተሐድያት ሕቁቅ፣ እቅትሳድ ወስያሰት፣ ምን ጀሀትለ ንዛም እት አስመረ ሓክም ለሀላ፣ እት ሙጅተማዕ ሙንከፈዳት ለአርአያ ወለርእያ ለሀላ ዑንስርየቱ፣ እሊ ሌጠ እንዴ ኢከፌ፣ ለንዛም ምስል ቅዋት መንጠቀት እንዴ ገብአ፣ ስያደት ወውሕደት ወጠን እት ብቆት ለካሬ አስሉብ ለአስተክድም ክም ሀላ፣ እተ ሙእተመር እብ ሐት-ሐቴ ተሀደገ እቡ። ለዲብ አስመረ ሓክም ለሀለ ሕክም ስልጠቱ እንዴ ትነፈዐ፣ መዋጥኒን እት ሐርብ ወደማር ክም አተዮም፣ ወአዜ ህዬ ዲብ እለ መደት ቅርብት እት ሽኡን ዳክል ኢትዮጵየ አቲሁ ዝያድ ደማር እግል ልሰብብ ክም ቀድር ትሸርሐ። ሙእተመር ራቢጠት አብና ሙንከፈዳት ቀራራት ወተውስያት እንዴ ሓለፈ ቅያደት ጀዲደት ሐረ። ሐይሰ መተንስየትና እት ሙእተመር ዓም አልአወል ራቢጠት አብና ሙንከፈዳት ኤረትርያ ለሐልፈ ቀራራት ወተውስያት እተ መጽእ በርናምጃት ክርን ሰእዮብ እግል ንቀድም እግልኩም ቱ። ሓይሳም መተንስየት ክርን ሰእዮብ፣ ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።